କାଁ ଦିନେ ରଜବତୀ ହେଇଥିଲ ଯେ କହେବ? କାଁ ଦିନେ ବଡ଼ ପିଲା ହେଇଥିଲ ଯେ କହେବ? ଆରେ କାଁ ଦିନେ କେନ୍ ବନ୍ଧେ ଗାଧିଥିଲ କି ହେ ଜୁରେ ଗାଧିଥିଲ? ଜୁରେ ଗାଧିଛେ। ହେ ଜୁରେ ଗାଧିଛେ। ହେ ଜୁରେ ଗାଧିଥିଲ କି ବନ୍ଧେ ଗାଧିଥିଲ ଯେ କହେବ? ହେଥିର୍ ଲାଗି ଜୁରର୍ ପାନ୍ ଅଏଁସା ମାରୁଥା ରେ। କେନ୍ତା ଅଏଁସା ମାରୁ। କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା? କେନ୍ ମାସ ଥିଲା, କେନ୍ ପକ୍ଷ ଥିଲା, କେନ୍ ତିଥି ଥିଲା, କେନ୍ କାଣା ଥିଲା, ମୁଇଁ କେନ୍ ଜାନେ ସେଟା। ନାଇଁ ଜାନି। କାଁ ଦିନ ଥିଲା ଫେର୍ କହ। ସେଟା କିଏ ଜାନିଛେ? ଟିକେ ଆସୁ ତ ଦେଖମା। ଖାଦ୍ୟ ଖା। ଟିକେ ଆସୁ ଦେଖମା, ଟିକେ ଆସୁ। ଖାଦ୍ୟ। ନାଗ ମାମୁଁ। ଖାଦ୍ୟ ଖା। ତୁଇ ଖା, ରଇଖିଆ। ଖାଦ୍ୟ ଖା। ନାଗ ମାମୁଁ। ରଇଖିଆ ବେ ଦେଖୁନ। ଓଏ। ନାଗ ମାମୁଁ। ଓ। ଦୂତୀ ବୋଲି କିଏ ନାଁ ଦେଇଥିଲା? ହଏ। ଯେ ସେଟା କହିଦେମା। ଦୂତୀ ନାମ ମତେ ଦେଲେ ରାଧିକା, ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆନନ୍ଦ ଚଲିଗଲେ ବୈକୁଣ୍ଠ ଧାମ, ଶାପ ଦେଇ ଚାଲିଗଲେ ତେଣୁ ମୁଁ ଅଟଇ ସୁବର୍ଣ୍ଣ ପିତୁଲା, ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା, ଦୁଇଟା, ଦୁଇଟା, ଦୁଇଟା। କିଏ କହିଦେବା, ଝାଲ ଦେଇଦେବା। ନାଗ ମାମୁଁ, ହେଲା କେଁ ପଚର? କାଣା ହେଲା? କାଣା ହେଲା? କିଛି ନାଇଁ ହେବା। ଦୂତୀ ବୋଇଲେ ମତେ ଦୁଇଟା ପିଲା ହେଲା ବୋଇଲେ, ମତେ ଦୁଇଟା ପିଲା ହେଲା ବୋଇଲେ ନାଇଁ ହୋଇ। ସେ ଛୁଆମାନେ କାର ଔରସରୁ ଜନ୍ମ ହେଇଥିଲେ? ଛୁଆର ବାପା କିଏ? ଛୁଆମାନଙ୍କର ନାଁ କାଁ କାଁ ନାଁ? ଛୁଆମାନେ କେନ ଅଛନ୍, କାଁ କାମ କରିକି ଖାଉଛନ୍, ମୁଇଁ କହେମି? ହେଟା ଆମେ କହେମୁ। ନାଗ ମାମୁଁ, ବାବୁ ବୋଲଛନ୍, ସେ ଛୁଆମାନେ କା ଅଙ୍ଗସରୁ ଜନ୍ମ ହେଇଛନ୍। ସେ ଛୁଆର ବାପାର ନାଁ? ସେ ଛୁଆର ବାପା ନାଁ କାଁ ନା? ସେ ଛୁଆମାନଙ୍କର ନାଁ କାଁ କାଁ ନା? ସେ ଛୁଆମାନେ କେନ ରହୁଛନ୍? କାଁ କାମ କରିକି କାମ କରି ଖାଉଛନ୍? କେନ ହଲିଆ ଅଛନ୍ କି କେନ ଚାକରି କରୁଛନ୍ କି କେନ ମାଏଟ୍ ବୁହୁଛନ୍? କି ତାମିଲନାଡୁ ଯାଇକିରି ଅଣ୍ଡା ବେଚୁଛନ୍ ଯେ? ସେଟା କହିଦେମା। ହଏ। ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ବେନି ସୀତାରୁ ଦୂତୀରେ ଗଣିତା, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖଲ୍ଲିକାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷା ପାଇଁ। ଖଲ୍ଲିକାର ଯାଇ ବିବର ଖୋଲିଲେ, ଆଗୋ ଖଲ୍ଲିକାର ଯାଇ ବିବର ଖୋଲିଲେ, ଖାଣ୍ଡବ ବନରେ ରହି ଭାବଗ୍ରାହୀ। ଆ ବର ଦେଉଛି କହି। ନାଗ ମାମୁଁ, ହେଲା କା ପଚର? କିଛି ନାଇଁ ହେବାର। କାଣା ହେଲା? କିଛି ନାଇଁ ହେବାର। ଦୂତୀ ବୋଇଲେ ମତେ ଦୁଇଟା ପିଲା ହେଲା ବୋଇଲେ। ହଏ। ଉଦ୍ଧବ ଖଲ୍ଲିକାର। ହଁ। ଖଲ୍ଲିକାର ଯାଇ ବିବର ଖୋଲିଲେ ଖାଣ୍ଡବ ବନେ ଯାଇ। ଇଟା ଟିକେ ମହାଭାରତ ଭିତରକେ ପଶି ଆଇଛି। ପୁରା କେତେବେଲୁ ପଶିଗଲାନ? ଜତୁଗ୍ରହନୁ ଖାଣ୍ଡବନ୍ତ ବାବୁ 600 କିଲୋମିଟର ଅଛି। ହଏ। ଆମେ ଯଦି ଘର ଗୁଟେ ବନାଲେ, ନିହି ଯଦି କୁଡୁଛୁଁ, ନି ଭିତରୁ ଟ୍ରିପ ଟ୍ରିପ ମାଏଟ୍ ବାହାରୁଛି। ହଏ। ଜତୁଗ୍ରହନୁ ଖାଣ୍ଡବନ୍ତ ଯଦି ଦୁଇ ଛୁଆ କୁଡିଛନ୍ ତାଙ୍କର ଉଦ୍ଧବ ଖଲ୍ଲିକାର, ସେନେ ତ ହଜାର ହଜାର ଟଙ୍କ ମାଏଟ୍ ବାହାରିଥିବା। 600 କିଲୋମିଟର ଅଛି। ସଂଖ୍ୟା ନାଇଁ। ଯଦି ସେ ମାଏଟ୍ଟା ଦେଖଲେ ଦୁର୍ଯ୍ୟୋଧନ ଛାନେ ସକାଲ ପାଲେ ପଞ୍ଚୁ ପାଣ୍ଡବ ଇବାଟୁ ଲୁକିକିରି ପଲେଛନ୍ ବଲବା, ପିଛା କରି କରି ପୁଡାବା। ପୁଡାବା ବେ। ସେନର ମାଏଟ୍ଟା କାଁ ଟିକେ ପଚରା। ସେ ମାଏଟ୍ କାଁ କଲେ? ସେ ମାଏଟ୍ କାଁ କଲେ? ଇନ୍ଦିରାବାସ ଘର ମାନେ ନାଇଁ ଆସୁଛେ, ଇ ଗାଁ ଲୋକ ମାନେ ସେ କାନ୍ଥି ଗିଲା ଦେବା, ସେ ମାଏଟ୍କେ ସବୁ ନେଇଗଲେ। ଇ ଗାଁ ଲୋକ କାହିଁ ଯିବେ? କାହିଁ ଯିବେ? ମାଡ଼ ନିକେ ମାଡ଼ ଖାଇଯିବେ। କାହିଁ ଯିବେ ସେମାନେ? କାଁ ହେଲା? ଇ ଗାଁ ଲୋକ ବୋଲେ ଇ ଗାଁ ଲୋକେ ସେନର ମାଏଟ୍କେ ଆନିକିରି କାଥି ଦେଇଛନ୍। ହଁ। ହଁ। ନାଇଁ, ନରେନ୍ଦ୍ର ମୋଦି ଆର୍ କଲମ ଘର ନାଇଁ ଦେବାର ନ। ଜାନେ ତ ଶାଢ଼ୀ ସାଦା ଘିଚମି ଆର୍ ବତାମି। କୁଆ ବୋଲୁଅଛି କୋଇଲି ମୁଁ ହେବି, ବସିଥିଲେ ଆମ ଡାଲେ। ହଂସର ଚାଲିକି ଚାଲିକି ବାରିବୁ, ଚଟିଆ ପାଉଥିଲେ। ଆହେ ଲିମ୍ବ ଗଛ ମୂଳେ ନିତି ଗୋଡ଼ ଦେଲେ, ଲିମ୍ବ କି ମଧୁର ହେବ। କୋଇଲାକୁ ନିତି ନିତି ଧୋଇତ କଲେ, କାହୁଁ ତାର ମଲି ଛାଡ଼ିବ। ସଖା, ଲିମ୍ବ ଗଛ ମୂଳେ ନିତି ଗୋଡ଼ ଦେଲେ, ଲିମ୍ବ କି ମଧୁର ହେବ। କୋଇଲାକୁ ନିତି ନିତି ଧୋଇତ କଲେ, କାହୁଁ ତାର ମଲି ଛାଡ଼ିବ। ଲିମ୍ ଗଛେ ତୁଇ 7 ଦିନ 7 ରାତ ତକ୍ ଗୁର୍ ଆର୍ ଗୁରସ୍ ରୁକୁଥିଲେ ବୋଲେ ଲିମ୍ ଗଛଟା କେତେ ହଏ, ଆମେ ଲିମ୍ ଗଛ। ମିଠା ହେବା। ହେ ପିତାଟା ପିତା ନ। ଆମେ ଲିମ୍ ଗଛ। ହେ ପିତାଟା ପିତା। ହେ ତ ଜନମ ଦିନୁ ମାଘି ଆନିଛେ। ସେ ଅଭିଶାପ ପାଇଛେ, ପିତା ହେଇ ଜନ୍ମ ହେଇଛେ। କୋଇଲାକେ 7 ଦିନ 7 ରାତ ରେତୁଥିଲେ ଗଲେ, କୋଇଲା ସରି ପଛେ ଯିବା, କେତେବେଲେ ଧଲା ହୋଇ ନାଇଁ ପାରେ। ହେ କଲାଟା କଲା ନ। ତୁମର ମାଇଝି ମାନଙ୍କର ବୁଦ୍ଧି ଗଲେ। କାହାର ମାଇଝି ମାନଙ୍କର ବୁଦ୍ଧି? ହେ ବୁଦ୍ଧି ନେଇ ନ ବୋଲେ ତ ନାକ କାନ ଦେଇକି ଭେଦେ ହେଇଛ। ତମକୁ କାଁ ଲାଗଲା ସେଟା? ଏ ତମର ଚାରିଆଡ଼େ କାଁ ଲାଗଲା? ହେ ବୁଦ୍ଧି ନେଇ ନ ବୋଲିକି ନାକ କାନ ଦେଇକି ଭେଦେ ହେଇଛ ଆଜି। ତମକୁ କାଁ ଲାଗଲା ସେଟା? ଶାସ୍ତ୍ର ତି ଲେଖା ହେଇଛେ ରେ ବାବୁ, ମାଇଝି ବୁଦ୍ଧି ପିତଲ ମୁଦି ଆର୍ ମୁନୁଷ ବୁଦ୍ଧି ସୁନାର ମୁଦି ବୋଲସନ୍। ଯେନ୍ଟା ପଚରେଗେ ସେ ଉତ୍ତର ମୂର୍ଖ ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ, କୁକୁର ଯଜ୍ଞ ଅନ୍ନ କି ବୋଲେ କାକକେ ବୋଲେ ବନାବ। ଆରେ ରେ କହି ପାରିବେ ନିଜର ଭାଷା, ଛୁଛେ ଛୁଛେ ହଉନୁ କଷା, ଜଡ଼ ମୂର୍ଖ ଆସି କରୁ ବିବାଦ, ଅନାଇଥା ଦେଉ ଅଛି ରେ ପଦ, ପଦର ମର୍ମ କହିବୁ। ନ କହି ପାଇଲେ ଟେ ଛାଡ଼ିକି ସକାଳ ପେଲେ ତୋର ବୋଲେରୋ ପିକଅପ୍ ତୋର ଲୁଗରି ଖାଲକେ ପଲାବୁ କହୁଛେ। ଲୁଗରି ଖାଲ ଯିମି, କେନକେ ଯିମି ଦେଖବ, ସକାଳ ପାଇଲା ଖାଲି କେନକେ ଯିମି। ମୋର ଉତ୍ତର ଆସୁ, ମୋର ଉତ୍ତର ଆସୁ। କେନକେ ଯିମି ଯେ ଦେଖବ। ଲୁଗରି ଖାଲ ଯିମି। କେନକେ ଯିମି ସକାଳ ପାଇଲା ଦେଖବ। ଆଘ ଉତ୍ତର ଆସୁ। ଦୂତୀ କା ବୋଇଲେ ନନ୍ଦ କୁମାର, ଆଗ ଦୂତୀ କା ବୋଇଲେ ନନ୍ଦ କୁମାର, ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ଆଗ ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ବାମ ଅଙ୍ଗ ବେନି ଅସୁର ଜନ୍ମିଲେ, ଆଗ ବାମ ଅଙ୍ଗ ବେନି ଅସୁର ଜନ୍ମିଲେ, ସେ ମାଟିକୁ ଭକ୍ଷଣ କଲେ ଭୁବନେ ବୋଲେ। ଭାରତେ ପ୍ରମାଣ ଦେଲେ। ନା ଗୋ ମାମୁଁ, ହେଲା କାଁ ପଚର? କାଣା ହେଲା? କିଛି ନାଇଁ ହେବା। ବାବୁ, ଜନ୍ତୁ ଗ୍ରହଣେ ଯେତେ ମାଏଟ୍ ବାହାରି ଥିଲା, ସେ ରକ୍ଷ ଭକ୍ଷ ସବୁ ମାଏଟ୍‌କେ ଖାଇଦେଲେ। ସବୁ ଖାଇଦେଲେ। ସବୁ ମାଏଟ୍ ଖାଇଦେଲେ। ସବୁ ଖାଇଦେଲେ। ଦିନକ ଆମେ ଖୋଲେ ଭାତ ଖାଇଲେ କେତେ ଥର ଝାଡ଼ା ଯାଉଛୁଁ? ଦିନକ ଖୋଲେ ଭାତ ଖାଇଲେ ତିନ ଥର ଝାଡ଼ା ଯାଉଛୁଁ। ଜନ୍ତୁ ଗ୍ରହଣେ ହଜାର ହଜାର ଟଙ୍କା ମାଏଟ୍ ବାହାରିଛେ। ଯଦି ସେ ଦୁହି ଛୁଆ ସେ ହଜାର ହଜାର ଟଙ୍କା ମାଏଟ୍‌କେ ଖାଇଦେଲେ, ସେମାନେ ହଗଲେ କି ନି ପଚରା ତ? ହଗଲେ କି ନି, ହଗଲେ କହ। ହଗଲେ କି ନାଇଁ ହଗଲେ ବୋଲଛ? ରକ୍ଷ ରଖତେ ଗଲା, ଭକ୍ଷ ଖାଇତେ ଗଲା। ପଞ୍ଚୁ ପାଣ୍ଡବ, ଇଟା ଦୁର୍ଯ୍ୟୋଧନ ଜାନି ନାଇଁ ପାରଲେ। ଆର୍ ପିର ପାର ହେଲେ, ଏଟା ହଉଛେ କୃଷ୍ଣଙ୍କର ମାୟା। ମାୟା? ହଏ। ଆରେ ବଢଲ। ତ ଖାଇବୁ ମାୟା। ରଇକ୍ଷା ବଢଲ ଖାଇବୁ, ପାଚଲାଟା ଖାଇବୁ। ରଇକ୍ଷା। ବାବୁ, ରକ୍ଷ ରକ୍ତରେ ଗଲା, ଭକ୍ଷ ଭକ୍ଷଣ କରିଦେଲା। ସକାଳ ପାଇଗଲା, ଦୁର୍ଯ୍ୟୋଧନ ଜାନି ନାଇଁ ପାରଲେ। ପଞ୍ଚୁ ପାଣ୍ଡବ ଆର ପିଠ ପାର ହେଇଗଲେ ବୋଲଛନ୍। ସେଟା ତୁମେ ନିଜେ କୃଷ୍ଣ ମାୟା କରିଦେଇଥିଲ ବୋଲଛନ୍। କିଛି ନାଇଁ ହେବାର ତେଲ। ହାତେ ଯେନ୍ ଚୁଡ଼ି ପିନ୍ଧିଛ, ଚୁଡ଼ି ତମକୁ କିଏ ଦେଇଥିଲା? ଶାଢ଼ୀ ଯେନ୍ ପିନ୍ଧିଛ, ଶାଢ଼ୀ ତମକୁ କିଏ ଦେଇଥିଲା? କିଏ ଦେତା? ଏଟା ଦୁକାନେ ଘିନି ଜାନ ଲଗେଇ ହେଇଛେ। କେନ୍ ସେ ଦୁକାନ ବାଲା କେନୁ ଆନିଥିଲା? କେନୁ ଆନିଥିଲା, ମୁଇଁ କେନ୍ ଜାନେ, ଯିବା ପଚରାବ କେନୁ। ଖାଲି ଘିନି କିରି ଗୋଲେଇ ହେଇକି ପେଣ୍ଡାଲକେ ଆଲେ ହେଇନି ପାରେ। କାଁ ଦିନେ ରଜବତୀ ହେଇଥିଲ, ଆର୍ କାଁ ଦିନେ କେନ୍ ବନ୍ଧେ ଗାଧିଥିଲ କି ଜୁରେ ଗାଧିଥିଲ କି ଜୁରେ ଗାଧିଛେ। ନାଇଁ କହେବ କେନେ ଗାଧିଥିଲ ଯେ? କାଁ ଦିନେ ମେଜରିଟି ହେଲୁ ଯେ? ରଇକ୍ଷା। ନା ଗୋ ମାମୁଁ, କହିଦମା। କଲା କାନୁ କଲା ବରନ। ଧରି କରି କୁତ କୁତାତି, ଧରି କରି କୁତ କୁତାତି, କୁତ କୁତାବୁ ରଇକ୍ଷା। ସଦେ ନ କେନ୍ତା ହଉଥିସି ଯେ। କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ରସରେ ରସାଇ ମନକୁ ଭୁଲାଇ। ରସରେ ରସାଇ ମନକୁ ଭୁଲାଇ, ରାସ କରୁଅଛ ନନ୍ଦ ନନ୍ଦନ ଗୋ, କଲା କାନୁ କଲା ବରନ। ଗଲା କାନୁ କଲା ବରନ। ଆଗୋ, ଶୁନୁଥ, କେନ୍ ଦିନ ମୁଇଁ ରଜବତୀ ହେଲି ଯେ। ଶୁନୁଥ। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ବୈଶାଖ ଶୁକ୍ଲ ଷଷ୍ଠୀ ଆରାଧ୍ରାରେ, ବୈଶାଖ ଶୁକ୍ଲ ଷଷ୍ଠୀ ଆରାଧ୍ରାରେ, ମିଥୁନ ନାମରେ ଥିଲା କରଣ ଗୋ, କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଆଗୋ, କିଏ ଶାଢ଼ୀ ଦେଇଛେ, କିଏ ଚୁଡ଼ି ଦେଇଛେ, ଶୁନୁ ତ। ଶୁନୁଥା କିଏ ଦେଇଛେ ଯେ। ଦୁବ ଶାଳା ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେଟି ବସ୍ତ୍ର ମା, ମତେ ଆଣି ଦେଲେଟି ବସ୍ତ୍ର। ଦୁବ ଶାଳା ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେଟି ବସ୍ତ୍ର ମା, ମତେ ଆଣି ଦେଲେଟି ବସ୍ତ୍ର। ଆଛି ମାଛି ତହିଁ ଧର୍ମ କର୍ମ ହୋଇ, ଆଛି ମାଛି ତହିଁ ଧର୍ମ କର୍ମ ହୋଇ, ସୁନା ଚୁଡ଼ି ହାତେ ଦେଲେ ଅରୁଣ ଗୋ, କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଲତାମାନ ପଡ଼ିଛି ଧାଡ଼ି, ମୋହିନୀ କନ୍ୟା ଧାଡ଼ି ଧାଡ଼ି ଗୋ, ମୋହିନୀ କନ୍ୟା ଧାଡ଼ି ଧାଡ଼ି। ଲତାମାନ ପଡ଼ିଛି ଧାଡ଼ି, ମୋହିନୀ କନ୍ୟା ଧାଡ଼ି ଧାଡ଼ି ଗୋ, ମୋହିନୀ କନ୍ୟା ଧାଡ଼ି ଧାଡ଼ି। ସମ ନାରୀ ବେଶ ହୋଇବାରୁ ସାଇପ୍ୟ, ସମ ନାରୀ ବେଶ ହୋଇବାରୁ ସାଇପ୍ୟ, ପୁରୁଷେ ଧଇଲେ ସେହି ଭେଷଣ ଗୋ, କଲା କାନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଆଗୋ, କେନେ ଗାଧିଛେଁ ଶୁନୁ ତ। କେନ୍ ନଲକୁଆନ ଗାଧିଛେଁ କି ବନ୍ଧେ ଗାଧିଛେଁ, କେନ୍ ଜୁରେ ଗାଧିଛେଁ, କେନେ ଗାଧି ଶୁନୁ ତ। ରଇଖିଆ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗାଏଁ ଦଣ୍ଡ ତିନି ଲତା ଗାଏ ଦଣ୍ଡ ତିନି ଲତା ଦୁଇ ବିଶା, ବୁଧବାରେ ମର୍ତ୍ତ ଅର୍ଘ ମାଞ୍ଜନ ଗୋ, କଲା କାନୁ କଲା ବରନ। ରୂପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ଶ୍ରୀ ଭାଗବତ ଅଲେଖ ପ୍ରଥମ ସ୍କନ୍ଧରେ ଦେଖିବ ଗୋ, ପ୍ରଥମ ସ୍କନ୍ଧରେ ଦେଖିବ। ଶ୍ରୀ ଭାଗବତ ଅଲେଖ ପ୍ରଥମ ସ୍କନ୍ଧରେ ଦେଖିବ ଗୋ, ପ୍ରଥମ ସ୍କନ୍ଧରେ ଦେଖିବ। ସତ୍ସଙ୍ଗେ କବି ଲେଖେ ଭାବି ଭାବି, ସତ୍ସଙ୍ଗେ କବି ଲେଖେ ଭାବି ଭାବି, ଜୟଦେବ ଚିନ୍ତେ ପଦ୍ମ ଚରଣ ଗୋ, କଲା କାନୁ କଲା ବରନ। ରୂପପୁର ତୁମେ ଉଦିଆ ଜନ ଗୋ, କଲା କାନୁ କଲା ବରନ। ନା ଗୋ ମାମୁଁ, ହେଲା କାଁ ପଚର? ହେଲା ଗୋ, ଯ ସେ ମୋର ମାଇ ଘରକେ ଆନିଦେବ ଯ। ଆମର ଦୁତିଆ ତୁମେ। କାଁ ବୋଇଲ? ମୋର ମାଇ ଘରକେ ଆନିଦେବ ଘାଇ ଯ। ହେଲା। ହଏ। ନା ଗୋ ମାମୁଁ, ବାବୁ ମତେ କାଁ ବୋଇଲେ? କାଁ ବୋଇଲେ ଜାନିଛ? କେତେଟା ଛୁଆ ପିଲା ଜନମ କରିଛ, ସେ ଛୁଆନେ କେନେ ରହୁଛନ୍, କାଁ କାମ କରୁଛନ୍, କେନେ ହଲିଆ ଅଛନ୍, କି ମାଏଟ୍ ବୁହୁଛନ୍, କି ଚାକରି କରୁଛନ୍ ବୋଇଲେ। ବାବୁ, ଗୁଟେ କଥାଟେ ପଚରାମି ବୋଲୁଛେଁ। ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, ଆଗ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ଆଗ କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ। ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗ ତୁମରି ଅଙ୍ଗରୁ କେତେ ଗୋଟି ଛୁଆ, ଛୁଆ, ଛୁଆ କରିଥିଲଟି ଜନମ ବାପ ଧନ। ଅତୁଲ କରେ ରଚନା। ଆଗୋ। କାଁ ହେଲା? ତୁମକୁ କିଏ କୃଷ୍ଣ ବୋଲିକି ନାଁ ଦେଇଛେ? ତୁମେ କେତେଟା ଛୁଆ ଜନ୍ମ କରିଛ? ସେ ଛୁଆମାନେ କେନେ ରହୁଛନ୍? କାଏଁ କାମ କରୁଛନ୍? କେନେ ହଲିଆ ଅଛନ୍? କି କେନେ ମାଏଟ୍ ବୁହୁଛନ୍? କି କେନେ ଚାକରି କରୁଛନ୍? ଆର୍ ସେ ଛୁଆମାନଙ୍କର ନାଁ କାଁ କେନା ଯେ କହେବ? କଥା ଶୁଣୁଛ। ଇଟା ଗୁଟେ ସମ୍ଭବ? ଇଟା ଗୁଟେ ସମ୍ଭବ? ସମ୍ଭବ? ଇ ମନୁଷ ମାନେ ଛୁଆ ଜନମ କରବେ? ନି କରନ୍। ମନୁଷ ମାନେ ଛୁଆ ଜନ୍ମ କରସନ୍? ତାକର ରୋଡ ରାସ୍ତା କାହିଁରେ? ରୋଡ ରାସ୍ତା କାହିଁରେ? ସବୁ ତ ଦୁଆରେ। ମନୁଷ ମାନେ କେନ୍ତା କରି ଛୁଆ ଜନମ କରବେ? ମୁଇଁ ଯେନ୍ତା କହୁଛେ ସେ ଉତ୍ତର ଦିଅ। କଥା ଶୁଣ। ନା ତୁମର ଡ୍ରେସ କଲେ କଲେ ଯିବ। ମନୁଷ ମାନେ ଛୁଆ ଜନମ କରସନ୍? କେନ ଦେଖିଛ ତୁମେ ମନୁଷ ମାନେ ଛୁଆ ଜନମ କରସନ୍? ମୁଇଁ ଯେନ୍ଟା କହୁଛେ ସେଟା କହ। କଥା ଶୁଣୁଛୁ? ତୋର ବୁଆ କରିଛେ ରୋଇଖିଆ। ବାବୁ, ତମକୁ କିଏ କୃଷ୍ଣ ବୋଲି ନାଁ ଦେଇଥିଲା? ତମେ କେତେଟା ଛୁଆ ଜନମ କରିଥିଲ? ସେ ଛୁଆର ନାଁ କାଣା? ଛୁଆ କେନେ ଅଛେ, କାଁ କାମ କରିକରି ଖାଉଛେ ବୋଲୁଛନ୍। ଏ ପ୍ରେମ କରବାର ତୁଇ ଶିଖାଲୁ ଘେଲେ, ପ୍ରେମ ନାଇଁ କଲୁ। ଏ ଦିଲ ଦେବାର ତୁଇ ଶିଖାଲୁ ଘେଲେ, ଦିଲ ନାଇଁ ଦେଲୁ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେଁ? ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେଁ? मेरा मन क्यों तुम्हें चाहे, हाय रे हाय, मेरा मन क्यों तुम्हें। ତୁମେ ଚାହେଁ, ହାୟ ରେ ହାୟ। ଏ ପ୍ରେମ କରବା ତୁଇ ଶିଖାଲୁ ଗେଲେ, ପ୍ରେମ ନାଇଁ କଲୁ। ରୁ, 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 ଲା, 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 ଲା। ଦିଲ ଦେବାର ତୁଇ ଶିଖାଲୁ ହେଲେ, ଦିଲ ନାଇଁ ଦେଲୁ। ପ୍ରେମ କରବାର ତୁଇ ଶିଖାଲୁ ହେଲେ, ପ୍ରେମ ନାଇଁ କଲୁ। ଏ ଦିଲ ଦେବାର ତୁଇ ଶିଖାଲୁ ହେଲେ, ଦିଲ ନାଇଁ ଦେଲୁ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେଁ। ମୁଲକି ହସି ମୁଲକି ଚେହେରା ଭୁଲେଇ ଦେଲୁ କେଁ। मेरा मन क्यों तुम्हें चाहे, हाय रे हाय। मेरा मन क्यों तुम्हें चाहे, मेरा मन। ଯେନ୍ ଦିନୁ ଦେଖିଛେଁ ତୋତେ, ଚକା ଚାନ୍ଦିନୀ ମୁହଁକେ ମୋର୍ ବୋଲି ଭାବି ଦେଇଛେଁ। ହଁ, ଛନେ ହେଲେ ଘରେ ହେଲେ, ତୋତେ ସୁନା ନାଇଁ ଦେଖିଲେ, ପାଗଲ ପଜା ହୋଇ ଯାଉଛେଁ। ଆଇବୁ ଧନ ଆଇବୁ କେବେ ମୋର୍ ପାସେ, ଖୁଲା ଖୁଲି କହେବୁ ରେ ଧନ ମୋର୍ କଥାକେ। ସେ ଦିନକେ ତ ମୁଇଁ ଜୁଗି ବସିଛେଁ। मेरा मन क्यों तुम्हें चाहे, मेरा मन, मेरा मन क्यों तुम्हें चाहे, हाय रे हाय। ଉତ୍ତର ହେଲା କେଁ ଟିକେ ପଚରା ତ। କାଁ ବଏଲା? ଉତ୍ତର ହେଲା କେଁ? ଇଟା ଉତ୍ତର। ନାଇଁ ହେବା। ମେରା ଦିଲ ଇଟା। ନାଇଁ ହେବାର ଉତ୍ତର ଇଟା? ଇଟା ସେ ଉତ୍ତର। ହେଁ? ତମେ ନାଇଁ ହେବାର ନାଇଁ ବୋଲ ତ। ଇଟା ତ ମୁଇଁ କହିଥିଲି। ଆମେ ଯେ ହଉଛେ। ମୁଇଁ ଯେନ୍ଟା ପଚାରିଲି ସେଟା ଉତ୍ତର ଦିଅ। ଆମେ ଯେ ହଉଛେ ବୋଲି କୁଟୁଛୁନ୍। ବାବୁ, ତମକୁ କେ କୃଷ୍ଣ ବୋଲି ନାଁ ଦେଇଥିଲା? ତୁମେ କେତେଟା ଛୁଆ ଜନମ କରିଥିଲ? ଛୁଆ ନା କାନା, ଛୁଆ କେନ ଅଛେ ବୋଲୁଥିଲେ। କହିଦେମା, ମତେ କେ କୃଷ୍ଣ ବୋଲି ନାଁ ଦେଇଥିଲା ଯେ। ଶୁଣ ପ୍ରେମମୟୀ ସଙ୍ଗାତ, ଆଗୋ ଯା ହରିବଂଶେ ଲେଖା ଅଛି ତ। ଶୁଣ ପ୍ରେମମୟୀ ସଙ୍ଗାତ, ଆଗୋ ମଧୁଲି ସ୍ୱାମୀ ଗାର୍ଗବ ମହାମୁନି, ମଧୁଲି ସ୍ୱାମୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ। ଶୁଣ ପ୍ରେମମୟୀ ସଙ୍ଗାତ। ମତେ କୃଷ୍ଣ ବୋଲି କରି ଗାର୍ଗବ ମହାମୁନି ନାଁ ଦେଇଥିଲେ, ହେଲା କେ? ହେଲା। ଆର୍ କାଣା ଅଛେ ସେ? କେନ୍ତା ଛୁଆ ଜନ୍ମ କରିଛ, କିଏ କହେବା ଏଟା? ମୁଇଁ କହେମି। ଦେଖୁଛୁ, ଦୁତି କେ ବୁଢ଼ା ବୁଢ଼ୀ ଲୋକ ବୋଲୁଥିଲେ, ନାଇଁ ସୋର କରୁଥିବା। ବଡ଼େ ସୋର ରସ। କହିଦେମ ଆମେ କେନ୍ତା କରି ଛୁଆ ଜନ୍ମ କରିଥିଲି ଯେ। ବୁଢ଼ୀ ଆଡ଼େ ଗଲେ ଯା ହାଡ଼େ। ଆଗୋ ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ। ଦେବତାଏ ମନେ ରସ ବହି ମତେ, ଆଗୋ ଦେବତାଏ ମନେ ରସ ବହି ମତେ, ପୋଷିଣ ଦେଲେ ସବାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ବାବୁ, ମୁଇଁ ତ୍ରେତୟା ଯୁଗେ ରାମ ଅବତାର ନେଇକରି ମୁଇଁ ଦଶରଥ ଘରେ ଜନମ ହେଇଥିଲି। ଯେତେବେଲେ ତ୍ରେତୟା ଯୁଗେ ମୁଇଁ ରାମ ଅବତାର ନେଇକରି ଦଶରଥ ଘରେ ଜନମ ହେଇଥିଲି, ପିତାଙ୍କର ସତ୍ୟ ରକ୍ଷା ପାଲବା ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି। ଯେତେବେଲେ ପିତାଙ୍କର ସତ୍ୟ ରକ୍ଷା ପାଲବା ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି, ମୋର୍ ସଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ସୀତା ଲକ୍ଷ୍ମଣକେ ଧରିକରି ମୁଇଁ 14 ବର୍ଷ ବନବାସ, ଘୋର ଜଙ୍ଗଲ ଭିତରେ, ଅରଣ୍ୟ ଭିତରେ ମୁଇଁ ରହୁଥିଲି। ଯେତେବେଲେ ଜଙ୍ଗଲ ଭିତରେ ମୁଇଁ ରହୁଥିଲି, ଲଙ୍କାଗଡ଼ ରାବଣ ଆସଲା, ମାୟା କରି କରି ଯୁଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼ କେ ଚୁରେ ନେଇଗଲା। ଯେତେବେଲେ ଲଙ୍କାଗଡ଼ କେ ଚୁରେ ନେଇଗଲା, ମୁଇଁ ଲଙ୍କାଗଡ଼ କେ ଗଲି, ରାବଣକେ ମାରିକରି ମୁଇଁ ସଦେ ହେଇକରି ସ୍ୱର୍ଗପୁର କେ ପଲେଇ ଗଲି। ଯେତେବେଲେ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତା ମାନଙ୍କର ସଭା ଚାଲିଥାଏ, ମିଟିଂ ଚାଲିଥାଏ। ଆଚ୍ଛା, ଆଚ୍ଛା। ଯେତେବେଲେ ଦେବତା ମାନଙ୍କର ସଭାକେ ମୁଇଁ ଶୁନି ଯିମି ବଏଲି, ଦେବତା ମାନେ ମତେ ବଏଲେ, କାଁ ବଏଲେ? ରାମ ଅଟକ ଅଟକ ଥେବ ବଏଲେ। ହଁ, ହଁ। ମୁଇଁ ଭାବି ନାଇଁ ପାରଲି, ଦେବତା ମାନକୁ ପଚରାଲି। କାଁ ବଏଲ? ବାବୁରେ, ତୁମେ ତ ମତେ କିହେ କେଭେ ମତେ ସଭାକେ ମନା ନାଇଁ କର, ଆଜି ମୋର୍ କାଏଁ ଭୁଲ କାମଟେ ଦେଖଲ ଯେ ସଭାକେ ତୁମର ମନା କରୁଛ ବଏଲି। ସେନେ ଦେବତା ମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛେ। ହଁ। କେନ୍ତା କରି ଆମର ସଭାକେ ତୁମେ ଶୁନବ ପ୍ରଭୁ ବଏଲେ। ବ୍ରହ୍ମ ହତ୍ୟା ଦୋଷ ଯେ ମୁଇଁ କାଣା ଜାନବାର ନାଇଁ ତେ। କେବେ ହେଇଥିଲେ କେନ ଜାନବୁ? ଜାନବୁ, ସତ୍ କଥା ରେ ପୁରା। ଦେବତା ମାନକୁ ପଚରାଲି। କାଁ ବଏଲ? ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ଦେବତା ମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତୁମେ ତ ଲଙ୍କାଗଡ଼ ରାବଣକେ ମାରିଛ, ସେ ହଉଛେ ବ୍ରାହ୍ମଣ ଜାତି। ହଁ। ସେଥିଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ ପ୍ରଭୁ, କେନ୍ତା କରି ତୁମେ ଶୁନବ ବଏଲି। ସେନେ ମୁଇଁ ଦେବତା ମାନକୁ ବଏଲି, କାଁ ବଏଲ? ଦେଖ ପିଲେ, ମୁଇଁ ତ ଏକଲା ଲଙ୍କାଗଡ଼କେ ଯାଇକରି ରାବଣକେ ମାରି ନାଇଁ ପାରିଥିତି। ହଁ। ଆଜି ସମସ୍ତେ ସାହାଯ୍ୟ କଲ ବୋଲି କରି ମୁଇଁ ସେତୁ ବନ୍ଧ ବାନ୍ଧି କରି ମୁଇଁ ଲଙ୍କାଗଡ଼କେ ଯାଇକରି ରାବଣକେ ମାରିକରି ସୀତାକେ ଉଦ୍ଧାର କରି ପାରିଛି। କିନ୍ତୁ ମତେ ଏକଲାକେ ପାପ ଲାଗବା, ତମକୁ କାହାକେ ପାପ ଲାଗିନି କେଁ ବଏଲି। ସେନେ ମତେ ଦେବତା ମାନେ ବଏଲେ, କାଁ ବଏଲେ? ତୁମର ସାଙ୍ଗେ କାନ ପ୍ରଭୁ ଲଙ୍କାଗଡ଼ ଯାଇଥିନୁ, ଆମେ ଆର୍ ରାବଣକେ ମାରିଛୁଁ କେଁ? ତୁମେ ଏକଲା ରାବଣକେ ମାରିଛ, ତମକୁ ଏକଲାକେ ପାପ ଲାଗବା, ଆମକୁ କାହାକେ ପାପ ଲାଗେନି ବଏଲେ। ଯେ କାଦ ମାରସି ସେ ଗୋଡ଼ ଧୁଇସି ବଏଲେ। ସମସ୍ତେ ସେ ଦେବତା ମାନେ ସମସ୍ତେ କେରେ ହେଇଦେଲେ। ହଁ। ଯେତେବେଲେ ଦେବତା ମାନେ କେରେ ହେଇଦେଲେ, ସେନେ ମୁଇଁ ପ୍ରଚଣ୍ଡ ରାଗ ହେଇଗଲି। ଆଗୋ ଦେବବାଣୀ ଶୁଣି କ୍ରୋଧେ ହଇଲି ପ୍ରଚଣ୍ଡ ରାଗେ ଶୋଧ ବୁଆଇନି। ଦେବବାଣୀ ଶୁଣି କ୍ରୋଧେ ହଇଲି ପ୍ରଚଣ୍ଡ ରାଗେ ଶୋଧ ବୁଆଇନି। ସେଦୁ ଜନ୍ମିଲା ଅସୁର। ଆଜ୍ଞା ଦେଲି ଯାଅ ମଥୁରାପୁରରେ କଂସ ନାମେ ରହୁ ତୋର ଦେବତାକୁ। ଏ ଶାସ୍ତି ଦିଅ ରେ କୁମର। ଯେତେବେଲେ ଦେବତା ମାନଙ୍କର କଥା ଶୁନିକି ମୁଇଁ ପ୍ରଚଣ୍ଡ ରାଗ ହେଇଗଲି, ହଁ। ମୋର୍ ଦିହେଁ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେଁ ଝାଲ ଦେଇଦେଲା, କପାଲର ଝାଲକେ ପୁଛି କରି ତଲେ ପକେଇଦେଲି। ଯେତେବେଲେ କପାଲର ଝାଲକେ ପୁଛି କରି ତଲେ ପକେଇଦେଲି, ସେ ଝାଲର ଅସୁରଟେ ଜାତ ହେଇଗଲା, ଜନମ ହେଇଗଲା। ସେ ଅସୁର ମତେ ବଏଲା। କାଁ ବଏଲା? ପ୍ରଭୁ, ତୁମେ ମତେ ଜନମ କଲ, ହଁ। ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟା। ସେ ଅସୁରକେ ମୁଇଁ ବଏଲି, କାଁ ବଏଲ? ଯା, ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରାପୁରନେ ରହେବୁ ଯା। ହଁ। ଆର୍ ମତେ ଯେନ୍ତା ଦେବତା ମାନେ ସ୍ୱର୍ଗେ ଶାସ୍ତି ଦେଇଛନ୍, ତୁଇ ମଥୁରାପୁରନେ ରହେବୁ, ଆର୍ ତୁଇ ଗଲେ ଦେବତା ମାନକୁ ଶାସ୍ତି ଦେବୁ। ଆର୍ ତୋର୍ ମରବାର ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି। ହଁ। ତୁଇ ଗୋପୁରକେ ଅକ୍ରୁର ହାତେ କହେ ପଠା। ମୁଇଁ ଯଉନ୍ ଶକ୍ତି ମତେ ଦେଖିକରି ସିଂହାସନେ ହୁରୁଦ୍ ଫାଟିକରି ମରବୁ ବୋଲିକରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗୋ ମଙ୍ଗୁ ଜାତ ହଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ହଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ, ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର, ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ବାବୁ, ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। କହେସନ୍ ରେ ବାବୁ, ଦୁର୍ମିଲା ରାକ୍ଷସର ପୁଅ କଂସ ବଲସନ୍। କିନ୍ତୁ ହରିବଂଶରେ ପ୍ରମାଣ ଅଛେ ଯେ ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। ହେଲା କାଁ ଟିକେ ପଚରା ତ। ହେଲା ଗୋ, ହେଲା। ହେଲା ବୋଲେ ଯ ସିନେ ମୋର ମାଇ ଘରକେ ଘା ଆନି ଦେବ ଯ।